ເອື້ອຍຂອງລາວຫັ້ນ ຫາກະຖືກແກ້ງສະແກມເມີນີ້ດູດເງິນໄປ 4 ຫາ 5 ລ້ານບາດນະ. ເງິນບໍ່ແມ່ນນ້ອຍໆໃດ໋ນະ. ແລະເອື້ອຍລາວຫັ້ນໄຫ້ມາເປັນ 2-3 ອາທິດລະ. ບໍ່ມີໃຜຊ່ອຍໄດ້ ບໍ່ມີຜູ້ໃດນຳໄປເອົາເງິນມາໃຫ້ໄດ້ນະ. ນີ້ຄືສິ່ງທີ່ເກີດຄວາມເດືອດຮ້ອນກັບປະຊາຊົນ. ຖາມວ່າປະເທດອື່ນມີບໍ່? ມີ. ປະເທດໄທມີບໍ່? ມີ. ແຕ່ວ່າກົດໝາຍໄທເນາະ ອອກໃໝ່ປີ 66 ພີ່ນ້ອງ. ຖ້າຫາກວ່າເງິນໃນບັນຊີຂອງປະຊາຊົນຖືກດູດອອກໄປ ກໍຖືວ່າທະນາຄານເປັນຜູ້ຮັບຜິດຊອບ. ອັນນີ້ໃນກໍລະນີຖືກດູດເນາະ ບໍ່ແມ່ນວ່າຖືກມິດສາຊີບມາຫຼອກໃຫ້ກົດແນວນັ້ນແນວນີ້ ຫຼືວ່າໃຫ້ໂອນ ມີສະລິບໂອນແນວນັ້ນແນວນີ້ ອັນນີ້ທະນາຄານບໍ່ໃຫ້ເນາະ. ຖ້າພົບວ່າມີສະລິບ ມີການໂອນໃຫ້ເຂົານະ ຖືວ່າເປັນຂໍ້ບົກຜ່ອງຂອງເຮົາເອງ. ແຕ່ຖ້າຖືກດູດໃນລັກສະນະຢູ່ໃນຄລິບຂອງຊ່ອງ VC Channel ເວົ້ານີ້ ທະນາຄານຕ້ອງຮັບຜິດຊອບ. ອັນນີ້ຄືຂໍ້ແຕກຕ່າງເນາະ ວ່າເປັນຫຍັງເນາະ ລາວນີ້ກັບປະເທດອື່ນນີ້ມີຄືກັນ ແຕ່ວ່າຄວາມແຕກຕ່າງນີ້ ເລື່ອງກົດໝາຍ ຫຼືວ່າເລື່ອງຄວາມຮັບຜິດຊອບຕ່າງໆນີ້ ຫຼືແມ້ແຕ່ວ່າເຄືອຂ່າຍມືຖືເນາະ ທີ່ຫັກເງິນ 3000 ໄປນີ້ ບອກວ່າຊິເອົາໄປສະກັດກັ້ນເນາະ ທາງໄຊເບີ ຫຼືການຫຼອກລວງທາງອອນລາຍເນາະ ເພາະວ່າທາງບໍລິສັດເຄືອຂ່າຍກໍເຄີຍອອກມາປະກາດຢູ່ວ່າຫັກໄປວ່າເອົາໄປເຮັດແນວນີ້ເນາະ ແລ້ວກະ ແລ້ວເອົາໄປປັບປຸງນັ້ນນີ້ນຳເນາະ. ແຕ່ວ່າສຸດທ້າຍແລ້ວເປັນຈັ່ງໃດພີ່ນ້ອງ? ກໍຍັງຄືເກົ່າ ບັນຫາເຫຼົ່ານີ້ກໍຍັງມີຄືເກົ່າເນາະພີ່ນ້ອງ. ມີຫຼາຍຄົນພີ່ນ້ອງ ອັນນີ້ຄືຄວາມເດືອດຮ້ອນເນາະ. ແນ່ນອນຢູ່ແລ້ວນີ້ ຖ້າເລື່ອງແບບຈັ່ງຊີ້ນີ້ ທີ່ຖືກດູດເອົາໄປຈັ່ງຊີ້ນີ້ ມັນກໍຈະມີການຮູ້ເນາະ ຂໍ້ມູນເບື້ອງຕົ້ນຢູ່ແລ້ວວ່າຄົນນີ້ມີເງິນໃນບັນຊີຫຼາຍປານໃດເນາະ ແລ້ວກໍມີການເອົາມັນແວນີ້ເຂົ້າໄປຝັງ ຫຼືວ່າອາດຊິມີຄວາມບໍ່ປອດໄພຂອງທະນາຄານທີ່ເຮັດໃຫ້ຂໍ້ມູນລູກຄ້າຮົ່ວໄຫຼຫຼືບໍ່ກໍບໍ່ຮູ້ ກໍເປັນໄປໄດ້ຫຼາຍຢ່າງ. ອັນນີ້ຄືໃນມຸມມອງເນາະ ທີ່ມີຄວາມເປັນໄປໄດ້ສູງ. ບາດນີ້ມາເບິ່ງມຸມມອງຂອງຄົນລາວກຸ່ມໜຶ່ງເນາະ ຄົນລາວບາງຈຳພວກເນາະ ຫຼືແມ້ແຕ່ຢູ່ໃນສະພາ. ໃນສະພານີ້ແອດມິນບໍ່ເຄີຍໄດ້ຍິນເລີຍວ່າຊິມີກ່າວເຖິງເນາະ ເລື່ອງຈັ່ງຊີ້ນີ້. ມີແຕ່ປະຊຸມນີ້ເປັນຫຼາຍໆພັນຖ້ຽວນີ້ ແອດມິນເບິ່ງນີ້ ສະຫຼຸບແຕ່ລະເທື່ອນີ້ກໍບໍ່ເຫັນ ສສ ຄົນໃດຫຍິບຍົກຂຶ້ນມາວ່າ ໂອ້ ຕ້ອງປາບປາມແນວນັ້ນແນວນີ້ ແກ້ງສະແກມເມີໃນປະເທດລາວນີ້ ແນວນັ້ນແນວນີ້ ບໍ່ເຫັນເລີຍເນາະ ຫຼືວ່າຈັ່ງໃດ ຫຼືວ່າຢ້ານແຕະຕ້ອງກັນບໍ່ ຫຼືອີ່ຫຍັງແຫຼະເນາະ ກໍບໍ່ຮູ້. ແຕ່ແອດມິນກໍຍັງມີຄວາມສົງໄສຢູ່ໃນໃຈນັ້ນແຫຼະ ວ່າເປັນຫຍັງຄືບໍ່ເຫັນຍົກຂຶ້ນມາເວົ້າ ຫຼືອອກປະກາດວ່າຊິປາບປາມແນວນັ້ນແນວນີ້ເນາະ ຫຼືວ່າຢ້ານຄົນຄິດວ່າໃນປະເທດລາວນີ້ມີແກ້ງສະແກມເມີເນາະ ມີແກ້ງດູດເງິນ ຫຼືວ່າມີເລື່ອງແບບນີ້ບໍ່ ຫຼືວ່າຄັນເວົ້າໄປແລ້ວນີ້ຢ້ານເສຍໜ້າເນາະ ໃນລັກສະນະວ່າບ້ານເຮົານີ້ບໍ່ມີແກ້ງສະແກມເມີ ບ້ານເຮົານີ້ບໍ່ມີການດູດເງິນເນາະ. ຖາມວ່າຂ່າວແບບນີ້ນີ້ ເຄີຍອອກໃນເພຈຕ່າງໆບໍ່ ທີ່ເຄີຍຍ້ອງຍໍຊົມເຊີຍລັດຖະບານ ຂ່າວແຕ່ເລື່ອງລັດຖະບານ ເລື່ອງນັ້ນເລື່ອງນີ້ ເລື່ອງຈັ່ງຊີ້ນີ້ແທບຊິບໍ່ມີເລີຍວ່າເພຈຂ່າວພວກນີ້ນີ້ຊິນຳສະເໜີ ບໍ່ມີສິດເສລີໃນການລາຍງານ ຫຼືວ່ານຳສະເໜີເນາະ. ອັນນີ້ຄືສິ່ງທີ່ເກີດຂຶ້ນໃນປະເທດລາວເນາະ ເລື່ອງຄົນຈຳພວກໜຶ່ງເນາະ ທີ່ໃຜກໍຢ່າແຫຼະ ທີ່ແບບພະຍາຍາມປົກປ້ອງ ຂ້ອຍປົກປ້ອງຜູ້ນຳ ຊື່ສຽງພາຍໃຕ້ການນຳພາຂອງພວກເພິ່ນ ຂ້ອຍນີ້ຊິປົກປ້ອງສຸດຫົວສຸດຕີນນີ້ ຂ້ອຍນີ້ຮັກຊາດ ມັນຊິເປັນຈັ່ງໃດກໍຢ່າມັນ ຄົນລາວນີ້ ຂ້ອຍປົກປ້ອງຢ່າງດຽວ ອີ່ຫຍັງປະມານນີ້ນະ. ແລ້ວກໍເຂົ້າມາດ່າທໍ ຄອມເມັນ ໂອ້ ຂາຍຊາດ ບໍ່ມີຄວາມຮູ້ ແນວນັ້ນແນວນີ້. ແຕ່ວ່າແອດມິນເຂົ້າໄປເບິ່ງໂປຣໄຟລ໌ມັນແຕ່ລະຄົນນີ້ ບໍ່ເຫັນມັນເວົ້າຫຍັງເພື່ອໃຜເລີຍເນາະ. ຊີວິດຂອງຄົນເຮົານັ້ນຕ້ອງມີຫຍັງຄິດເພື່ອຜູ້ອື່ນເນາະ. ການເວົ້າວິຈານຕໍ່ວ່າຕໍ່ຂານເນາະ ໃນເມື່ອວ່າປະເທດນີ້ມັນບໍ່ມີຄວາມຍຸຕິທຳ ມັນບໍ່ມີສິດທິພາບອີ່ຫຍັງໃນການເບິ່ງແຍງ ດູແລຊັບສິນຂອງປະຊາຊົນ ຫຼືແມ້ແຕ່ການໃຊ້ຊີວິດຂອງປະຊາຊົນ ຫຼືແມ້ແຕ່ຄ່າຄອງຊີບ ຫຼືແມ້ແຕ່ເງິນຄ່ານ້ຳຄ່າໄຟຕ່າງໆ ທີ່ມັນເພີ່ມສູງຂຶ້ນນີ້ ມີຄົນລາວຈັກເປີເຊັນຊິອອກມາເວົ້າ? ມີສຳນັກຂ່າວເພຈເນາະ ທີ່ມັນຂ່າວຢູ່ຊຸມື້ນີ້ເນາະ ຂ່າວຊົມເຊີຍ ຊົມເຊີຍຢູ່ຊຸມື້ນີ້ ມັນມີຈັກເພຈທີ່ອອກມາເວົ້າເລື່ອງນີ້ເນາະ? ມີຈັກເປີເຊັນ? ຄັນຄິດໄລ່ລວມເປັນເປີເຊັນ ມັນມີຈັກຄົນນະ ຄົນລາວທີ່ມັນມີນ້ຳໃຈຕໍ່ສັງຄົມ ທີ່ມັນມີນ້ຳໃຈເນາະ ຕໍ່ຄົນລາວດ້ວຍກັນເນາະ ຜູ້ທີ່ເສຍຜົນປະໂຫຍດເນາະ ໃນເລື່ອງຕ່າງໆນີ້ ບໍ່ວ່າຊິເລື່ອງຄອງຊີບ ເລື່ອງແກ້ງສະແກມເມີ ເລື່ອງອີ່ຫຍັງກໍແລ້ວແຕ່ນີ້ ເລື່ອງເຫຼື່ອມລ້ຳທາງກົດໝາຍ ຜູ້ກະທຳຜິດເນາະ ລອຍນວນເນາະ ຫຼືວ່າໂຈນປຸ້ນແນວນັ້ນແນວນີ້ ແລ້ວກໍຫາຍໄປແບບງຽບໄປ ຂ່າວບໍ່ອອກມາຂ່າວ ທຸກສິ່ງທຸກຢ່າງນີ້ ມັນມີຄົນລາວຈັກເປີເຊັນພີ່ນ້ອງ? ມີຄົນລາວຈັກເປີເຊັນລຸກຂຶ້ນມາເວົ້າ? ທີ່ຢູ່ຮອດໃສເນາະ ແອດມິນກະ ຍັງຕັ້ງຄຳຖາມຢູ່ໃນໃຈວ່າ ຄົນລາວເນີ້ຍ ມັນຊິເປັນຄົນຫູໜວກຕາບອດບໍ່? ເລື່ອງທີ່ມັນເກີດຂຶ້ນພາຍໃນປະເທດນີ້ ມັນບໍ່ຮູ້ບໍ່ເຫັນເລີຍແມ່ນບໍ່? ຫຼືວ່າມັນຊິມົວແຕ່ນັ່ງກິນເຫຼົ້າກິນເບຍ ເກີດມາເປັນຄົນລາວແລ້ວເນີ້ຍ ຢູ່ໃຜຢູ່ມັນບໍ່? ມືໃຜຍາວສາວໄດ້ສາວເອົາບໍ່ສົນເນາະ. ຖ້າທຽບກັບປະເທດອື່ນໆເນາະ ບໍ່ແມ່ນຄົນລາວນະ ເຂົາຍັງອອກມາເວົ້າເລື່ອງທີ່ມັນເກີດຂຶ້ນພາຍໃນປະເທດ. ແອດມິນເຫັນແຕ່ສອງປະເທດນີ້ແຫຼະ ປະເທດສະຫະລັດອາເມລິກາກັບປະເທດລາວນີ້ແຫຼະ ຄືກັນເລີຍວ່າ ມັນຊິພະຍາຍາມປົກປ້ອງສຸດຫົວສຸດຕີນເນາະ ໃນສາຍຕາເນາະ ຄົນທົ່ວໂລກເນາະ ວ່າປະເທດສະຫະລັດອາເມລິກາເປັນແນວນັ້ນແນວນີ້ເນາະ ຄົນລາວກໍບໍ່ຕ່າງຫຍັງດອກ ຕາມແອດມິນເບິ່ງນະ ມັນຊິພະຍາຍາມປົກປິດ ມັນຊິມາປິດຫູປິດຕາຕົວເອງເນາະ ຄົນລາວນີ້ ມັນປິດເນາະ ໜີຄວາມຈິງເນາະ ສິ່ງທີ່ມັນເກີດຂຶ້ນ ບັນຫາທີ່ມັນເກີດຂຶ້ນເນີ້ຍ ບໍ່ມີນ້ຳໃຈ ເອີ້ນວ່າບໍ່ມີນ້ຳໃຈໃນສັງຄົມ ບໍ່ມີນ້ຳໃຈຕໍ່ຄົນລາວດ້ວຍກັນ ບໍ່ມີນ້ຳໃຈຕໍ່ຊາດບ້ານເມືອງເນາະ. ບາງຄົນກໍມາເວົ້າວ່າແອດມິນບໍ່ມີຄວາມຮູ້ນັ້ນແນວນີ້ ແຕ່ຄົນທີ່ມັນມີຄວາມຮູ້ນະ ມັນໄດ້ເວົ້າຫຍັງເພື່ອໃຜແດ່? ໄດ້ກົດດັນ ໄດ້ຜັກດັນ ໄດ້ວິຈານຫຍັງເພື່ອໃຜແດ່? ໃນບັນຫາທີ່ມັນເກີດຂຶ້ນນີ້ ກະຕຸ້ນເພື່ອໃຜແດ່? ແນ່ນອນແອດມິນເວົ້ານີ້ ຄົນທີ່ເຂົາໄດ້ຮັບຜົນເສຍ ເຂົາກໍຕ້ອງມັກ ເຂົາກໍຕ້ອງມີຄົນອອກມາເວົ້າແທນເຂົາ ເຂົາເວົ້າບໍ່ໄດ້ເນາະ ເຂົາຢູ່ພາຍໃນປະເທດ ເຂົາເວົ້າບໍ່ໄດ້ ໄອບໍ່ດັງ ມີຄົນລຸກຂຶ້ນມາເວົ້າແທນເຂົານີ້ ໂອ້ ເຂົາດີໃຈເດ້ພີ່ນ້ອງ ເລື່ອງບັນຫາຕ່າງໆທີ່ເຂົາໄດ້ຮັບຜົນກະທົບນີ້ ນອກເສຍຈາກພວກຄົນລາວກຸ່ມໜຶ່ງນະ ມັນບໍ່ໄດ້ຖືກກັບໂຕມັນເນາະ ມັນຕ້ອງຖືກກັບໂຕມັນເທົ່ານັ້ນ ມັນຈັ່ງຊິຄິດໄດ້ ພວກນີ້ນະ ພວກນີ້ເປັນພວກທີ່ຄິດຫຍັງບໍ່ເປັນເນາະ ຖ້າແມ່ນວ່າບໍ່ເກີດກັບຕົວເອງກໍຖືວ່າບໍ່ເປັນຫຍັງ ຄົນລາວທົ່ວໄປກໍຢ່າມັນ ຄືຈັ່ງວ່າຕົວເອງມີຢູ່ມີກິນແຫຼະ ບາງຄົນກໍບອກວ່າຄົນລາວສະບາຍແລ້ວ ເອົາຕົວເອງເປັນບັນທັດຖານເນາະ ຄັນແມ່ນຄົນເຂົາມີສະຕິປັນຍາ ມີການສຶກສານີ້ ຄົນລາວມີຢູ່ມີກິນຈັກເປີເຊັນ? ທີ່ບໍ່ລຳບາກ ທີ່ບໍ່ໜີອອກຈາກປະເທດເນີ້ຍ ມັນມີຈັກເປີເຊັນ? ອັນນີ້ຖ້າຄິດໂດຍລວມເນາະ ຄົນລາວທີ່ເຮັດວຽກໄດ້ເງິນເດືອນໜ້ອຍ ແບບບໍ່ມີພໍກິນພໍໃຊ້ ທຽບເທົ່າກັບຄົນທີ່ໄດ້ເງິນເດືອນຫຼາຍໆເນີ້ຍ ມັນມີຈັກເປີເຊັນ? ລອງພິຈາລະນາເບິ່ງພີ່ນ້ອງ. ແລ້ວກໍຄົນລາວນີ້ເສຍປຽບເນາະ ທາງດ້ານເສດຖະກິດນີ້ໃຫ້ກັບຕ່າງຊາດນີ້ຫຼາຍປານໃດ? ຄົນລາວມີອຸດສາຫະກຳ ມີການຜະລິດພາຍໃນປະເທດທີ່ເປັນຂອງຄົນລາວເອງເນາະ ທີ່ສາມາດທີ່ຈະສ້າງວຽກງານໃຫ້ຄົນລາວເອງນີ້ ພໍຊິໃຫ້ຄົນລາວເອງນີ້ລືມຕາອ້າປາກໄດ້ ມີຈັກເປີເຊັນເນາະ? ຄົນເຫຼົ່ານີ້ຄິດບໍ່? ຄົນເຫຼົ່ານີ້ເຄີຍພິຈາລະນາ ເຄີຍເກັບມາຍັດໃສ່ຫົວຢູ່ບໍ່ວ່າ ຕົກລົງນີ້ ຄົນລາວສ່ວນຫຼາຍນີ້ກັບສ່ວນໜ້ອຍນີ້ ອັນໃດຫຼາຍກວ່າກັນ? ນັ້ນແຫຼະ ໃນສິ່ງທີ່ແອດມິນຂຶ້ນມາເວົ້າກໍບໍ່ໄດ້ມີຫຍັງຫຼາຍດອກ ເວົ້າຢາກໃຫ້ເລື່ອງທີ່ມັນບັດສົບ ຄັນຊິເວົ້າແລ້ວເນາະ ຍຸກປັດຈຸບັນນີ້ເປັນຍຸກທີ່ຈະເລີນຮຸ່ງເຮືອງແລ້ວນີ້ ກໍຍັງເອົາໄປເອົາມາເນາະ ເລີ່ມເຖື່ອນເນາະ. ແຕ່ກີ້ຍັງວ່າກົດໝາຍຍັງບໍ່ຄ່ອຍມີຫຼາຍພໍປານໃດ ແຕ່ດຽວນີ້ນີ້ ກົດໝາຍກໍຮ່າງຂຶ້ນມາກໍຕັ້ງບັກຫຼາຍໆຂໍ້ເນາະ ປ້ອງກັນແນວນັ້ນແນວນີ້ ຕ້ານແນວນັ້ນແນວນີ້ ແຕ່ບໍ່ເຫັນວ່າຊິໄດ້ໃຊ້ໄດ້ຈິງເນາະ ປົກປ້ອງໄດ້ຈິງເນາະ. ກໍສ່ຳວ່າບ້ານເມືອງບໍ່ມີຄືບໍ່ມີແປ ກົດໝາຍບໍ່ມາດຕະຖານ ກໍສ່ຳວ່າບໍ່ຕ່າງຫຍັງກັບຍຸກດຶກດຳບັນເນາະ ບໍ່ຕ່າງຫຍັງກັບຍຸກຊ່ວງທີ່ກຳລັງມີການລ່າອານານິຄົມ ທີ່ຍັງເລີ່ມຕົ້ນອີ່ຫຍັງໃໝ່ເລີຍ ມັນກໍບໍ່ໄດ້ຕ່າງກັນດອກ ປະເທດລາວນີ້ເນາະ. ອັນນີ້ເວົ້າຊື່ໆເລີຍພີ່ນ້ອງເນາະ. ໂອເຄ ສຳລັບມື້ນີ້ຂໍຂອບອົກຂອບໃຈ ຂອບບຸນຂອບຄຸນສຳລັບ FC ທຸກທ່ານທີ່ໃຫ້ກຽດເຂົ້າມາຕິດຕາມ ມາຟັງຮັບຊົມ ຫຼືກົດໄລກົດ Subscribe ເພື່ອຊິບໍ່ພາດຄລິບຕໍ່ໄປ EP ຕໍ່ໄປ. ສຳລັບມື້ນີ້ຂໍກ່າວຄຳວ່າ ສະຫວັດດີຄັບ ສະບາຍດີ ບາຍ.